ดีค่ะ ขอต้อนรับสู่ช่วงเวลารับชมข่าวเคเบิลทีวีท้องถิ่นเพื่อการศึกษาเทศบาลนครแม่สอดประจำวันค่ะ วันนี้มีข่าวอะไรน่าสนใจ เชิญรับชมค่ะ ชมรมผู้สูงอายุชุมชนบ้านทุ่งจัดกิจกรรมส่งเสริมสุขภาพและประชุมประจำเดือนมิถุนายน พัฒนาสังคมและความมั่นคงของมนุษย์จังหวัดตาก จัดโครงการเข้าถึงสิทธิอย่างเสมอภาค ขจัดการเลือกปฏิบัติโดยไม่เป็นธรรมต่อสตรีพิการและเด็กพิการ ประจำปี 2558 โรงพยาบาลชายแดนแม่สอดตื่นตัวไวรัสเมอร์ ออกรณรงค์ให้ความรู้ผู้ปกครองผู้ดูแลเด็กศูนย์พัฒนาเด็กเล็ก ชมรมผู้สูงอายุชุมชนบ้านทุ่งจัดกิจกรรมส่งเสริมสุขภาพผู้สูงอายุ และประชุมประจำเดือนมิถุนายน ชมรมผู้สูงอายุอำเภอแม่สอดร่วมกับศูนย์สุขภาพชุมชนโรงพยาบาลแม่สอด จัดกิจกรรมส่งเสริมสุขภาพประจำเดือนมิถุนายน ให้กับชมรมผู้สูงอายุชุมชนบ้านทุ่ง ณ ที่ทำการชุมชนบ้านทุ่ง อำเภอแม่สอด จังหวัดตาก โดยมีนางบัวไหล บุญส่ง รักษาการหัวหน้าผู้สูงอายุชุมชนบ้านทุ่ง นำสมาชิกผู้สูงอายุชุมชนบ้านทุ่ง จัดกิจกรรมเสริมสร้างสุขภาพ ร่วมพัฒนาระบบสุขภาพให้แก่ผู้สูงอายุ ให้มีสุขภาพที่ดีขึ้นอย่างต่อเนื่อง ทั้งทางด้านร่างกาย อารมณ์ สังคม และจิตใจ กิจกรรมช่วงเช้าเริ่มจากการตรวจสุขภาพ วัดความดันโลหิต ชั่งน้ำหนัก และวัดส่วนสูง จากเจ้าหน้าที่อาสาสมัครสาธารณสุขชุมชน ต่อด้วยการไหว้พระ สวดมนต์ นั่งสมาธิ กิจกรรมนันทนาการ การร่วมพบปะสังสรรค์กลุ่มสมาชิก และในวันนี้มีการออกหน่วยบริการตรวจคัดกรองสุขภาพจากทีมงานโรงพยาบาลแม่สอด พร้อมด้วยการชี้แจงจากนายสุนทร สันธิสิริ ประธานคณะกรรมการ 20 ชุมชน ในเรื่องการรับงบประมาณมาใช้ในการบริหารจัดการเกี่ยวกับการป้องกันภัยพิบัติน้ำท่วมในเขตเทศบาลนครแม่สอด ปิดท้ายด้วยการมอบร่มกันฝนให้แก่สมาชิกผู้สูงอายุ และรับประทานอาหารกลางวันร่วมกัน โดยร้านขวัญใจสังฆภัณฑ์เป็นเจ้าภาพในการจัดเลี้ยงและมอบร่มในครั้งนี้ กองทัพภาคที่ 3 จัดการประชุมร่วมแผนงานด้านความมั่นคง พื้นที่ 9 จังหวัดภาคเหนือตอนล่างค่ะ วันที่ 23 มิถุนายน ที่ห้องประชุมโรงแรมราชาบุรีบูติกโฮเทล จังหวัดตาก พลตรีธนา จารุวัฒน์ เสนาธิการกองทัพภาคที่ 3 รองประธานกรรมการพัฒนาเพื่อความมั่นคงพื้นที่ เป็นประธานการประชุมร่วมแผนงานโครงการด้านความมั่นคงในแผนพัฒนาจังหวัดภาคเหนือตอนล่าง โดยมีเจ้าหน้าที่ฝ่ายความมั่นคงจากกลุ่มจังหวัดภาคเหนือตอนล่างเข้าร่วมประชุม ระเบียบวาระการประชุมหลายประเด็นประกอบด้วย 1. ด้านการขับเคลื่อนยุทธศาสตร์การพัฒนาเพื่อเสริมความมั่นคงของชาติ พุทธศักราช 2556 ถึง 2560 โดยให้หน่วยงานที่เกี่ยวข้องใช้กรอบแนวทางการดำเนินงาน และจัดทำแผนงบประมาณรองรับการดำเนินงาน โดยมีสำนักงานสภาความมั่นคงแห่งชาติกำหนดแนวทางการขับเคลื่อนยุทธศาสตร์และหลักเกณฑ์การจัดทำแผนด้านความมั่นคงของจังหวัด เพื่อนำไปประกอบการพิจารณาการจัดทำแผน โครงการรองรับยุทธศาสตร์ 2. ด้านการประเมินภัยคุกคามด้านความมั่นคงในพื้นที่ 9 จังหวัดภาคเหนือตอนล่าง 3. ด้านการจัดทำแผนโครงการในการดำเนินงานด้านความมั่นคงในแผนพัฒนาจังหวัดประจำปี 2559 และการติดตามประเมินผลการดำเนินงานตามแผนงานโครงการประจำปี 2558 จากนั้นเป็นการนำเสนอข้อมูลจาก 9 จังหวัดภาคเหนือตอนล่าง แต่ละหน่วยงานของแต่ละจังหวัดที่จัดทำแผนงานด้านความมั่นคง สรุปสถานการณ์ ปัญหาข้อขัดข้อง และผลการดำเนินงานด้านความมั่นคงในห้วงที่ผ่านมา นอกจากนี้ในที่ประชุมได้ร่วมพิจารณาโครงการในพื้นที่กองทัพภาคที่ 3 จำนวน 7 โครงการ ประกอบด้วย โครงการพัฒนาเพื่อความมั่นคง พื้นที่ภูขัด ภูเมี่ยง ภูสอยดาว เขตจังหวัดพิษณุโลก และจังหวัดอุตรดิตถ์ โครงการพัฒนาความมั่นคงพื้นที่ดอยยาว ดอยผาหมาน จังหวัดเชียงราย และจังหวัดพะเยา โครงการพัฒนาเพื่อความมั่นคงพื้นที่ลุ่มน้ำน่าน เขตจังหวัดน่าน โครงการพัฒนาเพื่อความมั่นคงพื้นที่แม่ฟ้าหลวง แม่จัน เขตจังหวัดเชียงราย โครงการพัฒนาเพื่อความมั่นคงพื้นที่จังหวัดตาก และจังหวัดแม่ฮ่องสอน โครงการพัฒนาเพื่อความมั่นคงอันเนื่องมาจากพระราชดำริ พื้นที่จังหวัดแม่ฮ่องสอน และจังหวัดเชียงใหม่ ແລະ ໂຄງການພັດທະນາເພື່ອຄວາມໝັ້ນຄົງພື້ນທີ່ຊາຍແດນ ອັນເນື່ອງມາຈາກພະລາຊະດຳລິຈັງຫວັດຊຽງໃໝ່, ແມ່ຮ່ອງສອນ ແລະ ຈັງຫວັດຕາກ. ທັງນີ້ໄດ້ມຸ່ງເນັ້ນການມີພູມຄຸ້ມກັນ, ປ້ອງກັນ, ການລົດເງື່ອນໄຂຂອງບັນຫາທີ່ສົ່ງຜົນກະທົບຕໍ່ຄວາມໝັ້ນຄົງ ແລະ ການພັດທະນາພື້ນທີ່ເປົ້າໝາຍ ດ້ວຍການໃຊ້ກະບວນການພັດທະນາທາງເສດຖະກິດ, ສັງຄົມ ແລະ ການປ້ອງກັນປະເທດ ເຂົ້າມາດຳເນີນງານຮ່ວມກັນ ຕາມວິໄສທັດຄົນຊຸມຊົນມີພູມຄຸ້ມກັນ ແລະ ພື້ນທີ່ມີຄວາມພ້ອມຜະເຊີນບັນຫາ ແລະ ໄພຄຸກຄາມຄວາມໝັ້ນຄົງ, ລວມທັງສາມາດພັດທະນາຮ່ວມກັບປະເທດຮອບບ້ານໄດ້ຢ່າງຍັ່ງຍືນ. ພັດທະນາສັງຄົມ ແລະ ຄວາມໝັ້ນຄົງຂອງມະນຸດຈັງຫວັດຕາກ ຈັດການອົບຮົມໃຫ້ຄວາມຮູ້ການເຂົ້າເຖິງສິດທິຢ່າງສະເໝີພາບ, ຂະຈັດການເລືອກປະຕິບັດຕໍ່ສະຕຣີ ແລະ ເດັກພິການຄ່ະ. ທີ່ຫ້ອງວຽງວັງ ໂຮງແຮມວຽງຕາກ ຣິເວີໄຊ ອຳເພີເມືອງ ຈັງຫວັດຕາກ, ນາຍພູລິທັດ ມີແກ້ວ ພັດທະນາສັງຄົມ ແລະ ຄວາມໝັ້ນຄົງຂອງມະນຸດຈັງຫວັດຕາກ ນຳສະມາຊິກຜູ້ພິການໃນເຂດພື້ນທີ່ຫ້າອຳເພີຊາຍແດນຈັງຫວັດຕາກ ຈັດໂຄງການເຂົ້າເຖິງສິດຢ່າງສະເໝີພາບ ແລະ ຂະຈັດການເລືອກປະຕິບັດໂດຍໄມ່ເປັນທຳຕໍ່ສະຕຣີພິການ ແລະ ເດັກພິການ ປະຈຳປີ 2558 ໂດຍມີນາຍກິດຕິ ສືບສັນຕິພົງ ຮອງເລຂານຸການສະມາຄົມຄົນພິການແຫ່ງປະເທດໄທ, ປະທານເຄືອຂ່າຍເຫຍື່ອເມົາແລ້ວຂັບຈັງຫວັດຕາກ ກ່າວລາຍງານ ແລະ ໃຫ້ການຕ້ອນຮັບ. ນາຍພູລິທັດ ມີແກ້ວ ພັດທະນາສັງຄົມ ແລະ ຄວາມໝັ້ນຄົງຂອງມະນຸດຈັງຫວັດຕາກ ກ່າວວ່າ ການຈັດໃຫ້ມີໂຄງການເຂົ້າເຖິງສິດທິຢ່າງສະເໝີພາກ ແລະ ຂະຈັດການເລືອກປະຕິບັດໂດຍໄມ່ເປັນທຳຕໍ່ສະຕຣີພິການ ແລະ ເດັກພິການ ຢ່າງຕໍ່ເນື່ອງເປັນປະຈຳທຸກປີ ເພື່ອຕິດຕາມ ແລະ ປະເມີນຜົນໃນປະເດັນຂອງຄວາມກ້າວໜ້າ ແລະ ຜົນການດຳເນີນງານ ເພື່ອການບັນລຸພາລະກິດໃນແຕ່ລະລະດັບ ທັງພາບລວມຂອງແຜນ, ເປົ້າປະສົງ, ຍຸດທະສາດ ແລະ ລະດັບໂຄງການ ໂດຍຄະນະອະນຸກຳມະການສົ່ງເສີມ ແລະ ພັດທະນາຄຸນນະພາບຊີວິດຄົນພິການປະຈຳຈັງຫວັດຕາກ ເພື່ອເປັນການເພີ່ມປະສິດທິພາບ ແລະ ປະສິດທິຜົນ ຂັບເຄື່ອນຍຸດທະສາດການພັດທະນາຄຸນນະພາບຊີວິດໃຫ້ກັບຄົນພິການ ໃຫ້ໄດ້ຮັບສິດທິຢ່າງສະເໝີພາກ ທັງທາງດ້ານການແພດ, ການສຶກສາ, ຄວາມຮູ້ຄວາມເຂົ້າໃຈໃນກົດໝາຍ ແລະ ການບັງຄັບຄະດີ ເພື່ອສິດທິປະໂຫຍດແກ່ຜູ້ພິການ, ກົດລະບຽບທີ່ກ່ຽວຂ້ອງກັບການຂົນສົ່ງຄະມະນາຄົມທີ່ຄົນພິການຄວນຮູ້, ກິດຈະກຳການເຂົ້າເຖິງສິດທິປະໂຫຍດ ແລະ ບໍລິການຕ່າງໆຂອງໜ່ວຍງານພາກລັດ, ໂດຍທີມວິທະຍາກອນຈາກສະມາຄົມຄົນພິການທາງກາຍ ແລະ ການເຄື່ອນໄຫວສີ່ກຸ່ມ, ຜູ້ແທນຈາກສຳນັກງານໄອຍະການ, ຜູ້ແທນໂຮງພະຍາບານສົມເດັດພະເຈົ້າຕາກສິນມະຫາລາດ, ໜ່ວຍງານພາກລັດ, ພາກເອກະຊົນ ແລະ ໜ່ວຍງານທີ່ກ່ຽວຂ້ອງ ເຂົ້າຮ່ວມອົບຮົມໃຫ້ຄວາມຮູ້ແກ່ຜູ້ພິການ ເພື່ອສ້າງຄວາມເຂົ້າໃຈ ແລະ ສ້າງຄວາມເຂັ້ມແຂງໃຫ້ກັບກຸ່ມສະຕຣີຜູ້ພິການ ແລະ ເດັກພິການ ໄດ້ມີຊີວິດຄວາມເປັນຢູ່ໃນສັງຄົມໄດ້ຢ່າງສະເໝີພາບ ແລະ ດີຍິ່ງຂຶ້ນ. ໂຮງພະຍາບານສົ່ງເສີມສຸຂະພາບຕຳບົນແມ່ປະ ຈັດການອົບຮົມໃຫ້ຄວາມຮູ້ດ້ານມາດຕະການປ້ອງກັນການແຜ່ກະຈາຍຂອງໄວຣັສເມີ ໃຫ້ແກ່ຜູ້ດູແລເດັກ ສູນພັດທະນາເດັກເລັກ ໃນພື້ນທີ່ຕຳບົນແມ່ປະຄ່ະ. ທີ່ສາລາການປະຮຽນວັດເວລຸວັນ ຕຳບົນແມ່ປະ ອຳເພີແມ່ສອດ, ນາຍບຸນເຮືອງ ຍະຂຽວ ຜູ້ອຳນວຍການໂຮງພະຍາບານສົ່ງເສີມສຸຂະພາບຕຳບົນແມ່ປະ ເປັນວິທະຍາກອນບັນຍາຍໃຫ້ຄວາມຮູ້ກ່ຽວກັບມາດຕະການປ້ອງກັນໄວຣັສເມີ ໃຫ້ກັບຜູ້ປົກຄອງ, ຜູ້ດູແລເດັກ, ສູນພັດທະນາເດັກເລັກ ໃນພື້ນທີ່ຕຳບົນແມ່ປະ, ຊຶ່ງໄດ້ຮັບຄວາມສົນໃຈຈາກຜູ້ເຂົ້າຮັບການອົບຮົມເປັນຢ່າງມາກ. ນອກຈາກນີ້ ທາງອົງການບໍລິຫານສ່ວນຕຳບົນແມ່ປະ ແລະ ໂຮງພະຍາບານສົ່ງເສີມສຸຂະພາບຕຳບົນແມ່ປະ ໄດ້ມອບຢາສາມັນປະຈຳບ້ານ ພ້ອມໜັງສືຄູ່ມືການປ້ອງກັນໂລກໄວຣັສເມີ ຈຳນວນ 150 ຊຸດ ໃຫ້ກັບຜູ້ເຂົ້າຮັບການອົບຮົມ. ໂດຍຜູ້ອຳນວຍການໂຮງພະຍາບານສົ່ງເສີມສຸຂະພາບຕຳບົນແມ່ປະເປີດເຜີຍວ່າ, ສຳລັບມາດຕະການການປ້ອງກັນການແຜ່ກະຈາຍຂອງໂລກຈາກໄວຣັສເມີ ມີໄລຍະຟັກຕົວໃນ 2 ເຖິງ 4 ວັນ. ຜູ້ປ່ວຍທີ່ຕິດເຊື້ອໄວຣັສເມີຈະມີອາການໄຂ້, ໄອ, ບາງລາຍມີອາການໃນລະບົບທາງເດີນອາຫານ, ທ້ອງຮ່ວງຮ່ວມດ້ວຍ. ບາງລາຍທີ່ມີອາການຮຸນແຮງຈະມີອາການຫອບ ແລະ ຫາຍໃຈລຳບາກ, ມີປອດບວມ ແລະ ພົບວ່າກຸ່ມສ່ຽງທີ່ມີອາການເຈັບປ່ວຍຮຸນແຮງ ໄດ້ແກ່ກຸ່ມຜູ້ປ່ວຍໂລກເບົາຫວານ, ໂລກປອດເຮື້ອຮັງ, ໂລກໄຕວາຍ, ຜູ້ທີ່ມີພູມຕ້ານທານຕ່ຳ ແລະ ສຳລັບມາດຕະການຜູ້ທີ່ເດີນທາງ ຫຼື ນັກທ່ອງທ່ຽວ, ບຸກຄົນທົ່ວໄປທີ່ຄວນລະມັດລະວັງເປັນພິເສດ ຫາກເດີນທາງເຂົ້າໄປໃນປະເທດທີ່ມີການແຜ່ລະບາດຂອງໂລກ ຄວນປະຕິບັດ ຄື ໜຶ່ງ ຫຼີກລ່ຽງການຄລຸກຄລີໃກ້ຊິດກັບຜູ້ປ່ວຍໂລກລະບົບທາງເດີນຫາຍໃຈ ຫຼື ຜູ້ທີ່ມີອາການໄອ ຫຼື ຈາມ. ສອງ ຜູ້ມີໂລກປະຈຳຕົວທີ່ສ່ຽງຕໍ່ການປ່ວຍ ອາດພິຈາລະນາສວມໜ້າກາກປ້ອງກັນໂລກ ແລະ ປ່ຽນບ່ອຍໆ ເມື່ອເຂົ້າໄປໃນສະຖານທີ່ທີ່ມີຜູ້ຄົນຢູ່ລວມກັນມາກໆ. ສາມ ຄວນລ້າງມືບ່ອຍໆດ້ວຍສະບູ ໂດຍສະເພາະການສຳຜັດສານຄັດຫຼັ່ງຂອງຜູ້ປ່ວຍ ຫຼື ສິ່ງແວດລ້ອມທີ່ຜູ້ປ່ວຍສຳຜັດ. ສີ່ ຫຼີກລ່ຽງການເຂົ້າໄປສຳຜັດຟາມສັດ ຫຼື ສັດປ່າຕ່າງໆ ຫຼື ດື່ມນົມສັດ ໂດຍສະເພາະອູດ. ຫ້າ ຖ້າມີອາການໄຂ້ ໄອ ມີນ້ຳມູກ ເຈັບຄໍ ຄວນຫຼີກລ່ຽງການສຳຜັດຄລຸກຄລີກັບບຸກຄົນອື່ນ ເພື່ອລົດການແຜ່ກະຈາຍຂອງເຊື້ອ ຫຼື ເມື່ອໄອ ຫຼື ຈາມ ຄວນໃຊ້ກະດາດຊຳລະປິດປາກ ແລະ ຈະມູກທຸກຄັ້ງ, ຄວນຖິ້ມກະດາດຊຳລະທີ່ໃຊ້ແລ້ວລົງໃນຖັງຂະຫຍະທີ່ປິດມິດຊິດ ແລະ ລ້າງມືໃຫ້ສະອາດ. ກໍລະນີທີ່ໄມ່ສາມາດປະຕິບັດໄດ້ ຄວນໄອ ຫຼື ຈາມລົງບົນເສື້ອຜ້າບໍລິເວນຕົ້ນແຂນ, ໄມ່ຄວນຈາມລົດມື ແລ້ວຣີບປຶກສາແພດ ຫຼື ເຈົ້າໜ້າທີ່ສາທາລະນະສຸກໃນພື້ນທີ່. ສາທາລະນະສຸກຈັງຫວັດຕາກ ຈັດການອົບຮົມການໃຊ້ຄູ່ມືເຝົ້າລະວັງ ແລະ ການສົ່ງເສີມພັດທະນາການເດັກປະຖົມໄວ 0 ເຖິງ 5 ປີ ຄ່ະ. ທີ່ຫ້ອງປະຊຸມນິນທະການ ໂຮງແຮມລາຊາບູລີບູຕິກໂຮເທລ ຈັງຫວັດຕາກ, ສຳນັກງານສາທາລະນະສຸກຈັງຫວັດຕາກ ຈັດການອົບຮົມການໃຊ້ຄູ່ມືເຝົ້າລະວັງ ແລະ ສົ່ງເສີມການພັດທະນາເດັກປະຖົມໄວ ແລະ ຄູ່ມືປະເມີນສົ່ງເສີມການພັດທະນາເດັກກຸ່ມສ່ຽງ ພາຍໃຕ້ໂຄງການການພັດທະນາເຄື່ອງມື ແລະ ຄັດກລອງປະເມີນຄວາມຜິດປົກກະຕິຂອງການພັດທະນາສຳລັບເດັກປະຖົມໄວ 0 ເຖິງ 5 ປີ ໂດຍມີເຈົ້າໜ້າທີ່ຜູ້ຮັບຜິດຊອບງານພັດທະນາການໂຮງພະຍາບານສາທາລະນະສຸກ ແລະ ໂຮງພະຍາບານສົ່ງເສີມສຸຂະພາບຕຳບົນທຸກແຫ່ງໃນພື້ນທີ່ຈັງຫວັດຕາກເຂົ້າຮັບການອົບຮົມ ຈຳນວນ 130 ຄົນ ແລະ ວິທະຍາກອນຈາກສະຖາບັນພັດທະນາເດັກລາຊະນະຄະລິນ ກົມສຸຂະພາບຈິດ ມາບັນຍາຍໃຫ້ຄວາມຮູ້ເພີ່ມສັກກະຍະພາບການຄັດກລອງພັດທະນາການ ໂດຍໃຊ້ເຄື່ອງມື DSPM ແລະ DAIM ຢ່າງມີຄຸນນະພາບ, ພ້ອມທີ່ຈະຮ່ວມການລົນນະລົງການຕວດຄັດກລອງພັດທະນາການເດັກປະຖົມໄວ 0 ເຖິງ 5 ປີ ຕັ້ງເປົ້າໝາຍທີ່ 85% ໃຫ້ມີພັດທະນາການສົມໄວໃນ 3 ປີ ນັບຕັ້ງແຕ່ວັນທີ 1 ເມສາຍົນ 2558 ຈົນເຖິງວັນທີ 31 ມີນາຄົມ 2561. ນາຍສຸພອນ ກາວິນຳ ຮອງນາຍແພດສາທາລະນະສຸກຈັງຫວັດຕາກກ່າວວ່າ ຈາກຂໍ້ມູນພົບວ່າເດັກໄທເກີດມາມີພັດທະນາການປົກກະຕິກວ່າ 90% ແຕ່ເມື່ອເວລາຜ່ານໄປ 1 ເຖິງ 3 ປີ ພົບວ່າພັດທະນາການລ່າຊ້າຕ່ຳກວ່າເກນ. ສາເຫດດັ່ງກ່າວຈຶ່ງຈຳເປັນຕ້ອງບູລະນາການການທຳງານຮ່ວມກັນ ທັງໜ່ວຍງານພາຍໃນກະຊວງສາທາລະນະສຸກ ແລະ ໜ່ວຍງານອື່ນໆທີ່ກ່ຽວຂ້ອງ, ໂດຍມີເປົ້າໝາຍໃຊ້ເຄື່ອງມື DSPM ຊຶ່ງຈະເປັນຕົວຊ່ວຍໃນການທຳງານ, ເນື່ອງຈາກໄດ້ນຳຂໍ້ດີຂອງອະນາໄມ 5-5 ແລະ TDSI ພັດທະນາມາເປັນຄູ່ມື DSPM ແລະ ພັດທະນາໄປສູ່ເຄື່ອງມືປະເມີນສົ່ງເສີມພັດທະນາການເດັກກຸ່ມສ່ຽງ DAIM ຊຶ່ງເປັນນະວັດຕະກຳໃໝ່ທີ່ມີຈຸດເດັ່ນ ຄືມີຄວາມງ່າຍຂອງເຄື່ອງມື ໃຫ້ພໍ່ແມ່ຜູ້ປົກຄອງ ແລະ ປະຊາຊົນທີ່ສົນໃຈ ສາມາດເຂົ້າມາມີສ່ວນຮ່ວມ ສັງເກດ ແລະ ເຝົ້າລະວັງລູກຫຼານຂອງຕົນ. ຫາກປະຕິບັດຕາມຄູ່ມືແລ້ວ ເຊື່ອວ່າເດັກໄທຈະມີຄວາມສົມບູນທາງຮ່າງກາຍ, ຈິດໃຈ ແລະ ສະຕິປັນຍາຢ່າງແນ່ນອນ. ໝົດເວລາຮັບຊົມຂ່າວເຄເບິນທີວີທ້ອງຖິ່ນເພື່ອການສຶກສາ ເທດສະບານນະຄອນແມ່ສອດໃນຊ່ວງເວລານີ້ແລ້ວຄ່ະ. ທ່ານສາມາດຮັບຊົມຂ່າວຍ້ອນຫຼັງໄດ້ທີ່ເຟສບຸກສຳນັກຂ່າວນະຄອນແມ່ສອດຄ່ະ. ສຳລັບວັນນີ້ດິສັນ ກໍລະວັນ ນາແກ້ວ ຂໍຈົບການລາຍງານຂ່າວພຽງເທົ່ານີ້. ພົບກັນໄດ້ໃໝ່ໃນຊ່ວງໜ້າ. ສະຫວັດດີຄ່ະ.